ହ୍ୟାଲୋ ଫ୍ରେଣ୍ଡସ୍, ଇଟା ଯାଇଥିଲି, ମା'କେ ଛାଡ଼ିକି ଯାଇଥିଲି ଇଏନିକେ, କୁସ୍ମିକେ, ତାର୍ ମିଟିଂ ଥିଲା ଆଜକା, ବେଲେ ମିଟିଂରେ ଛାଡ଼ିଦେଲି। ଆଉ ଆଇଲି ଷ୍ଟେଟ୍ ବ୍ୟାଙ୍କରେ ଟିକେ ପଇସା ଡିପୋଜିଟ୍ କଲି, ଆଉ ଏଇଟା ସୁରଜକେ ଫୋନ୍ କଲି, ବୋଇଲେ ଏଇନେ କାମ କରୁଥିଲେ, ବୋଇଲେ ଆସିଲି ତାଙ୍କର୍ ନିକେ। ଆଉ ଆସିଲି ବେଲେ ମତେ ବସେଇଦେଲେ ଏଇନେ, ଆଉ ମତେ ଏଇଟା ଅନଲାଇନ୍ କାମ କରି ଦେଲେ, କଲି। 20ଟା କେତେ 25ଟା କେତେ ହେବା, ଏତିକି ଅନଲାଇନ୍ କଲି। ଆଉ କେନ୍ତା ଲାଗୁଛେ ବୋଇଲି ବେଲେ, ତୁମି ଛାଡ଼, ମୁଇଁ କରମି ବୋଇଲେ, ବେଲେ ଏଇଟା ସେମାନେ କରୁଛନ୍। 12 ଦିନ ଅନୁସାରେ। 12/3। Control V, control V। ହଁ। ଏଇ ମାରିଦେବା ନା, ଲେଖି ନି ଲାଗେ। ଆଧାର ନମ୍ବର 984054130907। ଆଉ କାଣା? ଇଏ ନମ୍ବର ହଉଛେ 35001। ହଜବେଣ୍ଡ ହଉଛେ ବିଜୁ ମୁଣ୍ଡା। ବିଜୁ ମୁଣ୍ଡା ନୁହେଁ, ତାର ବାପା ନାଁ ଦିଅ, ତାର ନାଁ। ବୁଆ ନାଁ ହଉଛେ ଲେଟ୍ ଋଷି ମୁଣ୍ଡା। ହଁ। ଏଟା ଅନଲାଇନ୍ କାମ ଆମର ଚାଲିଛେ। ଏଟା ଆମେ ବତଉଛେଁ ଗୁଟେ ଗୁଟେ, ସେମାନେ ଟାଇପିଂ କରୁଛନ୍। ଏଟା ଆମର ସୁରଜ ବାବୁକେ ଡାଉଟ୍ ଲାଗଲା ବେଲେ ଟିକେ ଚେକିଂ କରିଦେଲେ ଏଟାକ। କାଏଁ ଟିକେ ସିନସିୟର କାମ କରୁଛନ୍ ତ, ମାନେ ଟିକେ ଭୁଲ ଟୁଲ ହେଇଗଲେ ବି ମହାନ ଦଶା ହେ କି ନି, ପଲିଆ ଦିଅ ସେଇ ଆଡ଼ୁ। ଏଟା ଆମର ଗୋପାଲ ଆଜ୍ଞା ଫୋନ୍ କରିଛନ୍। କାମ କରଲା ବେଲେ ଫୋନ୍ କରିଛନ୍ ଗୋପାଲ ଆଜ୍ଞା। ଭିଡ଼ିଓ କଲ୍ ଥି ବି ଚାଲିଛେ, ଆଜି କାମ ବି ଚାଲିଛେ। କାଷ୍ଟଟା କାଏଁଟା? ତିର୍କି ବେଲେ ଏଇ ST ହେ। ST। ଚେହେରା ଟିକେ ଦେଖ ହୋ। ଦେଖ ଟିକେ, ଦେଖ, ଦେଖ। ଦେଖ ଟିକେ। ଏଟା ମା ଘରର୍ ମିଟିଂ ସରଲାନେ, ମା ମତେ ଫୋନ୍ କରିଥିଲା, ବେଲେ ଏଟା ଆନିକେ ଯାଉଛେଁ କୁସ୍ମିକେ। ଏଟା ସେନୁ ଫେର୍ ନେଇକି ଘରକେ ଯିବି।